ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମର ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ପୁରାପୁରି ନୂଆ ରେସିପି, ନୂଆ ସ୍ୱାଦରେ। ତ ଆପଣମାନେ ବି ଏନ୍ତା କେବେ ବନେଇଛନ୍ କି? ଯଦି ନାଇଁ ବନେଇ, ତାହେଲେ ଆପଣମାନେ ବି ବିନ୍ସ, ମାଖନ୍, ଆଲୁ ଆଉ ବୁଟ ଡାଲିକେ ଥରେ ଆପଣମାନେ ଇ ତରକାରୀ ଇ ପ୍ରୋସେସରେ ବନେଇକି ଗରମା ଗରମ ରୁଟି ହଉ କି ଭାତ, ଆପଣମାନେ ସର୍ଭ କରିପାରବେ। ଆଶା କରବି ଆପଣମାନକେ ଇ ରେସିପି ନିହାତି ଭାବରେ ପସନ୍ଦ ହେବା। ତ ଆପଣମାନେ ବି ଭିଡ଼ିଓକେ ଫୁଲ୍ ୱାଚ୍ କରୁନ୍, ଏନ୍ଜୟ କରୁନ୍। ତ ଆଜିର ଇ ରେସିପି ଟିକେ ବି ଯଦି ଆପଣମାନଙ୍କୁ ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଚ୍ୟାନେଲରେ ଯଦି ନୂଆ, ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଏବେ ଚାଲୁନ୍, ଡେରି ନାଇଁ କରିକି ଆଜିର ଏଇ ନୂଆ ରେସିପି, ନୂଆ ସ୍ୱାଦରେ ଏଇ ରେସିପିଟା ଷ୍ଟାର୍ଟ କର୍ମା। ତ ଏବେ ମୁଇଁ ଇନେ ଦେଖେଇ ଦଉଛେଁ ଆପଣମାନକେ, ଇ ରେସିପି ଲାଗି ମୁଇଁ ଯାହା ବି ପରିବା ସବୁ ନେଇଛେଁ, ଫାର୍ଷ୍ଟ ଇନେ ଆପଣମାନକେ ମୁଇଁ ଦେଖେଇ ଦଉଛେଁ। ତ ଏଇ ସାଇଡ଼ରେ ଦେଖିପାରୁଥିବେ ଆପଣମାନେ, ଗୁଟେ ପ୍ଲେଟ୍ରେ ମୁଇଁ ନେଇଯାଇଛେଁ ଆଉ ସବୁ ପନିପରିବା ଭଲସେ ମୁଇଁ ଧୁଇ ଦେଇଥିଲି। ଧୁଇ ସାରିଲା ପରେ ଇନେ ଆପଣମାନକେ ମୁଇଁ ଦେଖେଇ ଦଉଛେଁ, ମାଖନ୍ ନେଇଯାଇଛେଁ, ବିନ୍ସ ନେଇଯାଇଛେଁ, ଆଲୁ ଆଉ ବୁଟ ଡାଲି 1 କପ୍ ପାଖାପାଖି ନେଇଯାଇଛେଁ। ତ ଆପଣମାନଙ୍କୁ ଯେତ୍କି ଦରକାର, ଆପଣମାନେ ଯେତିକି କ୍ୱାଣ୍ଟିଟିର ତରକାରୀ ବନାବାର୍କେ ଚାହୁଁଛନ୍, ଆପଣମାନେ ସବୁ ପନିପରିବାକେ ସେ ହିସାବରେ ଆପଣମାନେ ନେଇପାରବେ। ତ ଏବେ ଆମେ ପରିବା ସବୁ ତ ଦେଖିଦେଲୁ, ଇ ପରିବା ସବୁକୁ ସାଇଡ୍ କରିକି ଆମେ କଟାକଟି କରିକି ରେଡି କରିଦେମା। ତ ଇ ସାଇଡ଼ରେ ମୁଇଁ ଆପଣମାନକେ ଦେଖେଇ ଦଉଛେ, ସବୁ ପନିପରିବା ଯାହା ବି ମୁଇଁ ଆପଣମାନକେ ଦେଖେଇଥିଲି, କାଟିକି ମୁଇଁ ନେଇକି ଆସିଛେଁ। ଆଉ ଥରେ ଭଲସେ ମୁଇଁ ଧୁଇ ଦେଇଛେଁ। ଆଉ ଇ ସାଇଡ଼ରେ ମୁଇଁ ନେଇଯାଇଛେଁ ମାଖନ୍। ଆଉ ମାଖନ୍ ବି ବହୁତ ଜଲ୍ଦି କୁକ୍ ହେଇଯିସି, ତ ଟିକେ ବଡ଼ ବଡ଼ ପିସେସ୍ରେ ଚୁପା ସଙ୍ଗେ ମୁଇଁ କାଟି ଦେଇଛେଁ। ଦେଖିପାରୁଥିବେ, ବିନ୍ସକେ ମୁଇଁ ଇ ସାଇଜରେ କାଟି ଦେଇଛେଁ। ଆଉ ଇ ସାଇଡ଼ରେ ଆଲୁର ତ ଚୁପା ବି ବାହାର କରିକି ଇ ସାଇଜରେ ମୁଇଁ କାଟି ଦେଇଛେଁ। ତ ଏବେ ନା ପନିପରିବା କଟାକଟି ତ ରେଡି ହେଇଯାଇଛି। ଇ ପ୍ଲେଟ୍କେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ତ ଇ ସାଇଡ଼ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ବୁଟ ଡାଲିକେ ମୁଇଁ ଭଲସେ ଦୁଇରୁ ତିନି ଥର ଧୁଇକି ନେଇକି ଆସିଛେଁ। ଆଉ ଯଦି ଆପଣମାନେ ଚାହୁଁଛନ୍, ତାହେଲେ ବୁଟ ଡାଲିକେ 2 ଘଣ୍ଟା ପାଖାପାଖି ପାଏନ୍ ଟିକେ ଦେଇକି ଭିଜେଇକି ରଖିଦେବେ ସାଇଡ୍ କରିକି। ଆଉ ଯଦି ଆପଣମାନେ ଜଲ୍ଦି ତରକାରୀ ବନାବାର୍କେ ଚାହୁଁଛନ୍, ତାହେଲେ ମୁଇଁ ଯେନ୍ ପ୍ରୋସେସରେ ବନଉଛେଁ, ସେ ପ୍ରୋସେସଟା ଆପଣମାନେ ଫଲୋ କରିପାରବେ। ତ ଇ ସାଇଡ଼ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ପ୍ରେସର କୁକରରେ ମୁଇଁ ବୁଟ ଡାଲିଟା ଟ୍ରାନ୍ସଫର କରି ଦେଇଥିଲି, ଆଉ ପାଏନ୍ ଟିକେ ଦେଇକି ମୁଇଁ ଦୁଇଟା ହୁଇସିଲ୍ ଆଇବାର ତକ୍ ମିଡ଼ିୟମ୍ ଫ୍ଲେମ୍ରେ କୁକ୍ କରି ଦେଇଛେଁ। ଆଉ ଟିକେ କୁକ୍ ହେଇଯାଇଛେ ବୁଟ ଡାଲିଟା। ତ ଆପଣମାନେ ବି ଇ ପ୍ରୋସେସଟା ଫଲୋ କରବେ, ଯଦି ଜଲ୍ଦି ତରକାରୀ ବନାବାର୍କେ ଚାହୁଁଛନ୍ ତାହେଲେ। ନହେଲେ ତ ଆପଣମାନେ ବୁଟ ଡାଲିକେ 2 ଘଣ୍ଟା ପାଖାପାଖି ଭିଜେଇକି ବି ୟୁଜ୍ କରିପାରବେ। ବୁଟ ଡାଲିଟା ଭଲସେ କୁକ୍ ହେଇଯାଇଛେ, ଏବେ ଆମେ ଇ ସବୁକେ ସାଇଡ୍ କରିଦେମା। ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍କେ। ତ ଏବେ ମୁଇଁ ଗ୍ୟାସ୍ ସାଇଡ଼୍କେ ପଲେଇ ଆସିଛେଁ ଆଉ ରାନ୍ଧବାର୍ ପ୍ରୋସେସ୍କେ ଏବେ ଆମେ ଆରମ୍ଭ କର୍ମା। ତ ଫ୍ଲେମ୍ ରଖିଦେଇଛେଁ ମୁଇଁ ଲୋ ଟୁ ମିଡ଼ିୟମ୍ ମଝିରେ ଆଉ କଢ଼େଇ ଗରମ ହେବାର୍ ଲାଗି ରଖିଦେଇଥିଲି। କଢ଼େଇ ବି ହାଲକାରେ ଗରମ ହେଇଯାଇଛେ। ତ ଏବେ ମୁଇଁ ଇନେ ଦେଇ ଦଉଛେଁ 1 ଚାମଚ, ବଡ଼ ଚାମଚରେ ତେଲ୍ ଦେଇ ଦଉଛେଁ। ତେଲ୍ ଦେଇ ସାରିଲା ପରେ ନା ଆମେ ହାଲକାରେ ଗରମ ହେବାର୍ ଲାଗି ଛାଡ଼ିଦେମା। ଆଉ ତେଲ୍ ଯେତେବେଲେ ଟିକେ ଗରମ ହେଇ ଆସ୍ବା, ତ ଏବେ ମୁଇଁ ଇ ପଏଣ୍ଟରେ ଦେଇ ଦଉଛେଁ ଅଧା ଚାମଚର ପଞ୍ଚଫୁଟନ। ପଞ୍ଚଫୁଟନ ଯଦି ଆପଣମାନେ ଦଉଛନ୍, ତାହେଲେ କିଛି ସେକେଣ୍ଡ ଭଲସେ ଟିକେ ଫୁଟବାର୍ ଲାଗି ଛାଡ଼ିଦେବେ, ବହୁତ ହି ବଢ଼ିଆ ବାସ୍ନା ଆଏବା। ପଞ୍ଚଫୁଟନ ଟିକେ ଫୁଟି ଆସ୍ଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ ପିଆଜ କଟା ଆଉ ଲଙ୍କା। ଗୋଟେ ମିଡ଼ିୟମ୍ ସାଇଜ୍ର ପିଆଜକେ ଏନ୍ତା ଛୋଟ ଛୋଟ କାଟିକି ମୁଇଁ ଦେଇ ଦଉଛେଁ। ପିଆଜ ଆଉ କଞ୍ଚା ଲଙ୍କା ଦେଇ ସାରିଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ ଭୃସଙ୍ଗ ପତ୍ର ଟିକେ ଦେଇ ଦଉଛେଁ। ତ ଆପଣମାନେ ବି ଏ ରେସିପିରେ ଭୃସଙ୍ଗ ପତ୍ର ଆଡ଼୍ କରବେ, ଦେଖିବେ ବହୁତ ହି ବଢ଼ିଆ ବାସ୍ନା ଆଏବା ଆଉ ବହୁତ ହି ବଢ଼ିଆ ଲାଗ୍ବା ଖାଇବାର୍ ଲାଗି। ତ ଭୃସଙ୍ଗ ପତ୍ର ଦେଇ ସାରିଲା ପରେ ଏବେ ଆମେ ପିଆଜ, କଞ୍ଚା ଲଙ୍କା, ଭୃସଙ୍ଗ ପତ୍ରକେ ଭାଜିଦେମା 1 ମିନିଟ୍ ପାଖାପାଖି ଲୋ ଟୁ ମିଡ଼ିୟମ୍ ମଝିରେ ରଖିକି। ତ 1ରୁ 2 ମିନିଟ୍ ପାଖାପାଖି ଭାଜି ହେଇ ସାରିଲା ପରେ ଏବେ ଇନେ ମୁଇଁ ଦେଇ ଦଉଛେଁ ଅଦା ଆଉ ରସୁଣର ଛେଚା। ତ ଅଦା ଆଉ ରସୁଣକେ ଆପଣମାନେ ବି ଟିକେ କୁଟିକି ୟୁଜ୍ କରବେ, ବହୁତ ହି ବଢ଼ିଆ ବାସ୍ନା ଆଏବା। ନହେଲେ ତ ଆପଣମାନେ ଅଦା ଆଉ ରସୁଣର ପେଷ୍ଟ ବି ୟୁଜ୍ କରିପାରବେ। ଅଦା ରସୁଣର ଛେଚାଟା ଦେଇ ସାରିଲା ପରେ ଏବେ ଆମେ 1 ମିନିଟ୍ ପାଖାପାଖି ଲୋ ଟୁ ମିଡ଼ିୟମ୍ ମଝିରେ ରଖିକି ଭାଜିଦେମା। ତ ଏବେ କଞ୍ଚା ଲଙ୍କା, ପିଆଜ, ଅଦା, ରସୁଣ ଏସବୁ ହାଲକାରେ ଟିକେ ଭାଜି ହେଇ ଆସଲା ପରେ ଏବେ ଆମେ ପରିବା ସବୁ ଆଡ଼୍ କରିଦେମା। ତ ବିନ୍ସ ଦେଇ ଦଉଛେଁ, ତା ସାଙ୍ଗେ ମାଖନ୍ ବି ଦେଇ ଦଉଛେଁ, ଆଳୁ କଟା ବି ଆମେ ଆଡ଼୍ କରିଦେମା। ତ ସବୁ ପନିପରିବା ଦେଇ ସାରିଲା ପରେ ଆଉ ଥରେ ଆମେ ସବୁ ଜିନିଷକେ ଭଲସେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ବିନା କଭର କରିକି ଆମେ 3 ମିନିଟ୍ ପାଖାପାଖି ଏନ୍ତା କୁକ୍ ହେବାର୍ ଲାଗି ଛାଡ଼ିଦେମା। ଆଉ ମନେ ରଖିବେ, ମଝି ମଝିରେ ଆପଣମାନେ ଭଲସେ ଟିକେ ମିକ୍ସ କରି ଦଉଥିବେ ଆଉ ଫ୍ଲେମ୍କେ ରଖିଦେବେ ଲୋ ଟୁ ମିଡ଼ିୟମ୍ ମଝିରେ। ତ 3 ମିନିଟ୍ ପରେ ଇନେ ମୁଇଁ ଆପଣମାନକେ ଆଉ ଥରେ ମିକ୍ସ କରିକି ଦେଖେଇ ଦଉଛେଁ। ଆଉ ସବୁ ପନିପରିବା ସବୁ ହାଲକାରେ ଟିକେ ସଫ୍ଟ ହେଇଯାଇଛେ। ତ ଏବେ ଆମେ କାଣା କର୍ମା, ଯେନ୍ ସିଝେଇକି ରଖିଥିଲୁ, ସେ ବୁଟ ଡାଲିଟା ଇ ପଏଣ୍ଟରେ ଆମେ ଦେଇଦେମା। ତ ବୁଟ ଡାଲିଟା ଦେଇ ସାରିଲା ପରେ ନା ଆଉ ଥରେ ମୁଇଁ ଭଲସେ ମିଶେଇ ଦଉଛେଁ। ମିଶେଇ ଦେଇ ସାରିଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ, କଟା ଟମାଟୋ ଦେଇ ଦଉଛେଁ। ଦୁଇଟା ମିଡିୟମ ସାଇଜର କଟା ଟମାଟୋ ଇନେ ମୁଇଁ ଆଡ୍ କରି ଦଉଛେଁ। ଟମାଟୋ ଦେଇ ସାରିଲା ପରେ ନା ଏବେ ଆମେ ବାକି ଗୁଣ୍ଡ ମସଲା ସବୁ ଦେଇଦେମା। ତ ଫାର୍ଷ୍ଟ ଇନେ ମୁଇଁ ସ୍ୱାଦ ଅନୁସାରେ ଟିକେ ନୁନ୍ ଦେଇ ଦଉଛେଁ। ନୁନ୍ ଦେଇ ସାରିଲା ପରେ ଏବେ ହଳଦୀ ପାଉଡର ଟିକେ ଦେଇ ଦଉଛେଁ। କଶ୍ମୀରୀ ରେଡ୍ ଚିଲି ପାଉଡର ଟିକେ ଦେଇ ଦଉଛେଁ ମୁଇଁ, ଛୋଟ ଚାମଚରେ 1 ଚାମଚ, ବହୁତ ହି ବଢ଼ିଆ କଲର୍ ଆଏବା। ତାର ସାଙ୍ଗେ ଦେଇ ଦଉଛେଁ ଜିରା ପାଉଡର 1 ଚାମଚ, ଆଉ 1 ଚାମଚ ଧନିଆ ପାଉଡର, ଆଉ ଇନେ 1 ଚାମଚ ଦେଇ ଦଉଛେଁ ମିଟ୍ ମସଲା ଦେଇ ଦଉଛେଁ। ମିଟ୍ ମସଲା ଜାଗାରେ ଆପଣମାନେ ଚିକେନ ମସଲା ବି ୟୁଜ୍ କରିପାରବେ, କିନ୍ତୁ ମିଟ୍ ମସଲା ଦେଲେ ଆଉ ଟିକେ ବହୁତ ହି ବଢ଼ିଆ ବାସ୍ନା ଆଏବା ଆଉ ଟେଷ୍ଟ ବି ବହୁତ ହି ବଢ଼ିଆ ଆଏବା। ତାର ସାଙ୍ଗେ ଇନେ ଦେଇ ଦଉଛେଁ, ଅଧା ଚାମଚରୁ ବି କମ୍ ଦେଇ ଦଉଛେଁ ଇନେ ଗରମ ମସଲା ପାଉଡର। ତ ଏତିକି ମସଲା ଦେଇ ସାରିଲା ପରେ ଏବେ ଆମେ ଆଉ ଥରେ ଭଲସେ ମିଶେଇ ଦେମା। ସବୁ ଜିନିଷକେ ଭଲସେ ମିଶେଇ ଦେଇ ସାରିଲା ପରେ ଲୋ ଟୁ ମିଡିୟମ ମଝିରେ ରଖିଦେମା ଫ୍ଲେମ୍‌କେ ଆଉ 2 ମିନିଟ୍ ପାଖାପାଖି ଆମେ ଟିକେ କୁକ୍ ହେବାର୍ ଲାଗି ଛାଡ଼ିଦେମା। ତ 2ରୁ 3 ମିନିଟ୍ ପାଖାପାଖି କୁକ୍ ହେଇ ସାରିଲା ପରେ ଇନେ ମୁଇଁ ଆଉ ଥରେ ଆପଣମାନକେ ମିକ୍ସ କରିକି ଦେଖେଇ ଦଉଛେଁ। ଦେଖିପାରୁଥିବେ, ସବୁ ଜିନିଷ ଭଲସେ କୁକ୍ ହେଇଯାଇଛି। ତ ଏବେ ଆମେ ଇନେ କାଣା କର୍ମା, 1 ଗିଲାସରୁ 2 ଗିଲାସ ପାଖାପାଖି ମୁଇଁ ପାଏନ୍ ଟିକେ ଦେଇ ଦଉଛେଁ। ବଡ଼ ଗିଲାସରେ 1 ଗିଲାସ ଭର୍ତ୍ତି କରିକି ମୁଇଁ ପାଏନ୍ ଦେଇ ଦଉଛେଁ। ପାଏନ୍ ଦେଇ ସାରିଲା ପରେ ଭଲସେ ଆମେ ଆଉ ଥରେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ 6ରୁ 7 ମିନିଟ୍ ପାଖାପାଖି କଭର କରିକି ଆମେ କୁକ୍ ହେବାର୍ ଲାଗି ମିଡିୟମ ଫ୍ଲେମ୍‌ରେ ଛାଡ଼ିଦେମା। 6ରୁ 7 ମିନିଟ୍ ପରେ କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ବହୁତ ହି ସୁଆଦିଆ ନୂଆ ପ୍ରୋସେସରେ ତରକାରୀଟା ରେଡି ହେଇଯାଇଛି। ତ ଏବେ ମୁଇଁ ଇନେ ଫ୍ଲେମ୍‌ଟା ଅଫ୍ କରି ଦଉଛେଁ ଏଇ ପଏଣ୍ଟରେ। ଆଉ ଯଦି ଆପଣମାନେ ପସନ୍ଦ କରୁଛନ୍, ତାହେଲେ କଟା ଧନିଆ ପତ୍ର ଆପଣମାନେ ଦେଇପାରବେ ଏଇ ପଏଣ୍ଟରେ। ଆଉ ଇନେ ମୁଇଁ କଟା ଧନିଆ ପତ୍ର ବିଲକୁଲ ବି ନାଇଁ ଦେବାର୍, କାଏଁଯେ କି ମୁଇଁ ଇନେ ୟୁଜ୍ କରିଥିଲି ଭୃସଙ୍ଗ ପତ୍ର, ତାର ବାସ୍ନା ବହୁତ ହି ବଢ଼ିଆ ଆଏସି। ଇନେ ବିଲକୁଲ ବି ମୁଇଁ ଇ ପଏଣ୍ଟରେ ୟୁଜ୍ ନାଇଁ କରବାର୍ କଟା ଧନିଆ ପତ୍ର। ଯଦି ଆପଣମାନଙ୍କୁ ପସନ୍ଦ, ତାହେଲେ ଆପଣମାନେ କଟା ଧନିଆ ପତ୍ର ଟିକେ ଆଡ୍ କରିପାରବେ। ତ ଇନେ ପୁରାପୁରି ରେଡି ହେଇଯାଇଛେ ଏବେ ନୂଆ ସୁଆଦରେ ନୂଆ ରେସିପି। ତ ଆପଣମାନେ ବି ଇ ରେସିପିକେ ଇ ପ୍ରୋସେସରେ ଥରେ ବନେଇକି ଗରମା ଗରମ ଭାତ, ରୁଟି ସାଙ୍ଗେ ଆପଣମାନେ ସର୍ଭ କରିପାରବେ। ଆଉ ବହୁତ ହି ସୁଆଦିଆ ରେଡି ହେଇଛେ। ତ ଆପଣମାନେ ଯଦି କେବେ ବି ଏନ୍ତା ଇ ତରକାରୀ ଇ ପ୍ରୋସେସରେ ନାଇଁ ବନେଇ, ତାହେଲେ ଆପଣମାନେ ଥରେ ଇ ପ୍ରୋସେସରେ ବନେଇକି ଟେଷ୍ଟ କରବେ। ଆଶା କରବି ଆପଣମାନଙ୍କୁ ନିହାତି ଭାବରେ ପସନ୍ଦ ହେବା। ଆଜିର ଯଦି ଇ ରେସିପିଟା ନା ଆପଣମାନଙ୍କୁ ଟିକେ ବି ପସନ୍ଦ ହେଇଥିଲେ, ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଚ୍ୟାନେଲରେ ଯଦି ନୂଆ, ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଏବେ ଚାଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଗୁଟେ ନୂଆ ଭିଡିଓ, ନୂଆ ରେସିପିରେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.